ዳላ ዲብ ህሌኩም ሰላመትና ትከበቶ ሓይሳም ወሓይሳት መተቅብለትና ምን እሊ እንደ እትሌና ናይ እላ ሰዓት አክባር ንቀድም እግልኩም ቱ። ከእሰልፍ ለዐባይ ርእስ ለአክባር። 20 ኖቨምበር እድንያይት አምዕል አጀኒት ዲብ መዲነት ዐሰብ ዘከረት። ሐማይም ስከሪ መትነዛሞም እንደ አደቀበው እግል ዐቦት መሐበሮም እግል ልህደጎ መትፋቃድ ትቀደመ። እት አቃሊም ዐንሰበ ወምግብ እግል ደረሰ ፈዳብያም ጀዋእዝ ተሀየበ። እስራኤል ዲብ መአሰሳት ዓፍየት ፈለስጢን ወዲ ለህሌት ህጁማት ተአተላልዩ ክም ህሌት ተሐበረ። እት ኬንያ ዘላይም ከሳር ለአጀረ ክም ሀላ ትሸርሐ። እትሓድ አውሮፓ ዲብ ሩስያ 12ይ መኔዕ እግል ልቀርር ለቀደመዩ ይማም ምን ሃንጋሪ መቃወመት ክም ሳደፈቱ ተሐበረ። ምን አርእስ አክባር ዲበ ተፋሲል ለአክባር ግንትዓዴ። 20 ኖቨምበር እድንያይት አምዕል አጀኒት፣ መርዒት አጀኒት እግል ደማን መስተቅበል እበ ለትብል ስቅራት እብ ደረጀት ወጠን ዲብ መዲነት ዐሰብ ዘከረት። እት ውዛረት ዲባ ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ፣ ሓክም አቅሊም ሰፊር መሐመድ ስዒድ ማንታይ፣ እተ ክምሰልሁመ ወካይል መክተብ መነዘመት መጅልስ ቅራን ዲብ ኤረትርያ ለሻረከው ዲበ ዓደት፣ ደረሰ ረውዳት እብ አሴራር ወአብዕድ በርናምጅ ለአምዕል ለለአገምል በርናምጅ ቀደመው። ሰፊር መሐመድ ስዒድ መንታይ ዲብ አስመዐ ከሊመት፣ ዲብ ዐድና እብ ለመድ አጀኒት እግሉ ለገብእ መርዒት ዐቢ ክምሰልቱ እንደ ሐበራ፣ ድዋራት ረዪም አውለውየት ለለህይብ በራምጃት ዐማርመ አግዳ እም ወጅነ አውለውየት ለለህይብ ክምሰልቱ፣ ዲብ አቅሊም ህዬ መጃላት ተዕሊም ወዓፍየት እተ ክምሰልሁመ ዲብ ሸነኮት ዐዋዲ ዴራይ ለልትሰርገል መሰል ክምሰልቱ እንደ ዘክራ ሸርሐ። እት ውዛረት ዐመል ወመንገፎ እጅትማዕየት ሙዲር ዓም ቅስም ከደማት እጅትማዕየት አሰይድ ምሕረትአብ ፍስሃይ እብ ጀህቱ፣ ዲብ ምጅተማዕ ኤረትርያ አጀኒት ነኣይሽ መርዒት ፍንቱይ ክምሰል ገብእ እግሎም እብ መሰል ላታ ለሸርሐ ቆል ሀባ፣ ሕኩመት ኤረትርያ እለ ዓዳት ሸሪፍ ለረሽድ አግቡይ ሽቁል ትታባዕ ክምሰል ጸንሐት፣ አጀኒት መትነፍዐት ናይ ኩሉ አብካት እግል ልግብኦ ህዬ እብ መብዳእ ክምሰል ከድም ዲቡ ወፍገሪት ሰኔት ክም ረከበት ምኑ ሐበራ። ወኪል መክተብ ሰንዱቅ አጀኒት መነዘመት መጅልስ ቅራን ዲብ ኤረትርያ ሃዋ ፔጅ ዲብ ጀሀታ፣ ዲብ ዐለም አጀኒት እብ ዋጅብ እግል ኢልዕበው አሳሲ ሕቁቅ እግል ኢልርከቦ መታክል ጋብእ ለሀላ ኢረኪብ ሰላም ወመስኩበት ክምሰልቱ እንዴ ሐበረት፣ እት ኤረትርያ ላኪን አጀኒት እብ ሰላም መድረሰቶም እንዴ ጌሰው እብ ሰላም ዲብ ቤቶም እግል ለአቅብሎ ወመትነፍዐት አብካት ብዕድ እግል ልግብኦ አምን ወሰላም ለተአከደ ዲቡ ቴለል ክምሰል ሀለ እግሎም ሸርሐት። 20 ኖቨምበር እድንያይት አምዕል አጀኒት እብ ደረጀት ወጠን እግል 32ይት ኢነት፣ እብ ደረጀት ዐለም ህዬ እግል 65ይት ኢነት ተዐየደት። ሐማይም ስከሪ መትነዛሞም እንደ አደቀበው እግል ዐቦት መሐበሮም እግል ልህደጎ ወሓለት ዓፍየቶም እተ ለሰደ በርናምጃት እግል ልሰርግሎ መስኡል ፈሬዕ ውዛረት ዓፍየት አቅሊም ዐንሰባ ዶክተር ሄኖክ ጸህዬ አትፋቀዳ። እብ መናሰበት እድንያይት አምዕል ስከሪ ዲብ ዮም 18 ኖቨምበር እት ከረን ምስል አንፋር መሐበር ስከሪ ዲባ ገብአ ህድግ ዶክተር ሄኖክ ሕማይም ስከሪ ለእብ ሰበብ ኢፈሀም መጽእ መሻክል ሕማማት ልብ፣ ንዛም ደዊር ደም፣ ዐወር፣ መትቀራጭ እገር ወሕማማት አንያብ ወከንከላዊ እግል ልትከራዕ ወልትራቀብ ናይ ህድግ አርድየት እግል ትጥፋሕ ወፈሀሞም እግል ለዓቡ አትፋቀዳ። እታ አፊሖት ከደማት መዳፍዐት ወመራቀበት ሕማም ስከሪ እባ ልብል ሽዓር ለአሰርገለ በርናምጅ ርኢስ መሕበር ፈሬዕ መሕበር ስከሪ አሰይድ ኪሮስ ሰረቄ አስመዐ ከሊመት፣ እትሊ ወክድ እሊ ዲብ ዐለም ሐድ 537 ሚልዮን ነፈር ሐማይም ስከሪ ክምሰል ህለው፣ ሰር ምኖም ህዬ ሓለት ዓፍየቶም ክምሰል ኢደሉ እንደ ሐበራ፣ መሕበር ፈሀም ምጅተማዕ እግል ልዕቤ እግል ልትከደም ጅህድ ወደ ክም ሀለ አፍሀማ። መጥመጦር ከደማት ዓፍየት ርቱብ ወመታብዐት ሐረከት አንቀሶት ሜዛን ገሮብ ለሳዌት ሙነት ምን አብሳር መዳፍዐት ለሕማም ክምሰልቶም ልትሐበር ዲብ ሀላ፣ ላልትሀየብ ከደማት ዓፍየት እስክ ደረጃት ደገጊት እግል ልትከሬ፣ ሐካይም ህዬ ምስላ ሕማም እግል ለነብሮ ጎማት ወመታብዐት እግል ሊደው እግሎም ልትከደም ክምሰል ሀላ ትሸርሐ። ሜዲካል ዳይሬክተር እስብዳልየት ከረን ዶክተር ያፌት ሀብተ ሃይለ ሚካኤል ወዶክተር ከሰተ ብርሃን ሰለሙን እብ ጀሀቶም፣ እብ ሰበብ ፈሀም ሑድ ዲብ ሕማም ለሳድፍ መሻክል ዓፍየት እግል ልትሀወን ሰዳይት ሰብ ምህነት ወሳርዮት ክምሰል ገብእ እንደ ሐበረው፣ ለልትሀየብ ከደማት ዲብ ኖዕየት ወደረጀት እግል ልዕበ ጅህድ ገብእ ሰበት ሀላ፣ ሸዐብ እግል ልትናፋዕ እቡ አትፋቀደው። እት ምድርየት ስነይ መሻረከት አንሳት ዲብ ክሉ መጃላት እግል ትደቀብ ዲብ ወቀሎት ፈዛዐት ወመትነዛም እባ ደቀበት ገበይ እግል ልሸቄ ክምሰል ወጅብ መስኡለት ፈሬዕ መሕበር ወጠን አዋልድ አንሳት ኤረትርያ አሰይዳ ይሕደጎ ዮሃንስ ሐበረት። ዲብ ዮም 11 ኖቨምበር ዲብ ሰርገለ ሙእተመር ተእሲስ ልጅነት መሕበር ወጠን አዋልድ አንሳት ምዴርየት ስነይ ዲብ አትቀደመት ከሊመት፣ አሰይዳ ይሕደጎ አሰሶት ልጅነት ዲብ ወራት ተንዚም መሕበር ዶር ክምሰል ባ እንዴ ሸርሐት፣ ለተሐረያ አንፋር በራምጃት መሕበር እግል ልትዓወት እብ መሰባል እግል ልክደም አትላኬት። መሕበር ወጠን አዋልድ አንሳት ኤረትርያ ዲብ ናይ እጅትማዕየት፣ ስያሰት ወዐማር በራምጃት መሻረከት እግል ትትደቀብ ለወድያሁ ጅህድ ለተአትናይት ፍገሪት ትትረከብ ምኑ ክምሰል ህሌት እንዴ ሐበረት ህዬ፣ ዲበ መጽእ ወክድ እበ ትወቀለት እግል ልትከደም እቱ በርናምጅ ክም ሀላ አትአመረት። አንሳት ናይ እቅትሳድ መናበረተን ለልአሰንየ እቡ እንዴ አሌለያ፣ መሕበር ምስል ሰብ ሽርከቱ ላተን ጀሃት እንዴ ተዓወና፣ መዓወነት ክምሰል ወደ እግለን እንዴ ሸርሐት ህዬ፣ ዲበ መጃል ዓፍየት ወሸነኮት ዐዋዲ ዴራይመ ለልትሐመስ ሽቁል ክምሰል ሰርገለ ሐበረት። አሰይዳ ይሕደጋ ዲብ ደንጎባ፣ ዲብ ምዴርያት ስነይ ወገሉጅ ለህለየ አንሳት ዲብ ዐማር ወአምን ወጠን ፍሩራም እግል ለህለው አንፋር ቅዋት ድፋዕ ለወድያሁ አትናያት ሐመደት። መስኡለት መሕበር ወጠን አዋልድ አንሳት ኤረትርያ ምዴርየት ስነይ አሰይዳ መኣዛ መሐራይ እብ ጀሀታ፣ ምስል ወሱክ ብዝሔ አንፋር መሕበር አሰሶት ልጅነት መሕበር እብ ደረጀት ምዴርየት ሰኒ ክምሰልቱ ወምህም ክምሰልቱ ሐበረት። ሕሩያት ለህላይ ህዬ እብ ቀልብ ናሴሕ እግል ልክደማ አትፋቀደት። ሙዲር ምዴርየት ስነይ አሰይድ ስዩም ገብረየሱስ ህዬ፣ ልሰርገል ለሀለ በርናምጃት ዐማር እግል ልትዓወት አንሳት መትነዛመን እንዴ አተረደያ፣ መሕበር ህዬ ዲብ ፈዓልየቱ እግል ልክደም አትፋቀዳ። እት አቅሊም ዐንሰባ ዲብ እምትሓን ሸሃደት ሳምናይ ፈስል ሰነት ድራሰት 2022 ወ2023 ንቃጥ ውቁል ለሰጀለው ደረሳ ናይ መዳርስ ዲብ ዮም 18 ኖቨምበር ጀዋኢዝ ተህየበው። እተ ዲብ መዲነት ከረን ለገብአት ዓደት፣ እብ አፍራድ ጃኢዘት ኦርያ ለነስአው 29 አንሳት ለብዲቦም 46 ደረሳይ ዲብ ገብኦ ዝያድ 90 ንቃጥ ለአምጸው ቶም። እብ ደረጀት መአሰሰት ህዬ ዲብ መድረሰት ምሔርበት ምዴርየት ዔለ በርዕድ፣ መድረሰት መዝረት ምን ምዴርየት ሀበሮ፣ መድረሰት ሰማይት ምን ምዴርየት ሐልሐል፣ መድረሰት ላሳሌ ምን ምዴርየት ከረን ሸሃዳት ከበተያ። ሕድ እበ ሽብህ ዲብ መዲነት ከረን ለህሌት መድረሰት ምግባይት ወካልኣይት ደረጀት ሮራ ዲብ እምትሓን ሳምናይ ፈስል ወእምትሓን ሸሃደት ካልኣይት ደረጀት ንቃጥ ውቁል ለአሰጅለው 13 ደረሳይ ዲብ ዮም 19 ኖቨምበር ጀዋኢዝ ሀበት። ጃኢዘት ለአነስአው አንፋር 35 ደውረት ክድመት ወጠን ላቶም ደረሰ ካልኣይት ደረጀት ምን 3.2 እስክ 4 ታመት ለአምጸው ቶም። መስኡል ፈሬዕ ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል ዲበ ቀደመያ ከሊመት፣ እግል ደረሰ ፈዳብያም ለገብአ አትናያት ክል ሰነት ተእሲር ሰኒ ለርኤ ሰበት ሀላ እግል ልተላሌ፣ ደረሰ ህዬ በረክበወ ዐውቴ እንዴ ኢልትፋግዖ ዝያድ እግል ልክደሞ ተሐሰባ። እሊ ክእነ ዲብ እንቱ፣ ዲብ አቅሊም ምግብ ለህለየ መዳርስ ምግባይት ደረጀት ባና፣ ፈለገ ህይወት ወፍረ ሰላም፣ ዲብ እምትሓን ሳምናይ ፈስል ሰነት ድራሰት 22 ወ23 ንቃጥ ውቁል ለአምጸው ደረሳህን ዲብ ዮም 19 ኖቨምበር ጀዋኢዝ ሀበያ። እብ አሳስ እሊ መዳርስ ባና ወፍረ ሰላም 90 ወምኑ ወለዐል ንቃጥ ለአምጸው እብ ዓመት 66 ደረሳይ፣ መድረሰት ፈለገ ህይወት ህዬ ዝያድ 80 ለአምጸው 25 ደረሳይ ጀዋኢዝ ሀበያ። እተ ዲብ መዳርሶም ለገብአት ዓደት፣ ሙዳራላ መዳርስ ዲበ አስመዐዋ ከሊመት፣ ለጀዋኢዝ እግል ዝያድ ፍገሪት መስኡልየት ለልአረፌዕ ወዲብ ብዕዳም ንየት መጃገረት እግል ተህሌ ለሰዴ ክምሰልቱ ወእበ ትወቀለት እግል ልተላሌ ላከው። ዲብ ምዴርየት ናቅፋ፣ ደረሳ ወምደርሲን መድረሰት ቦርዲን ምግባይት ደረጀት አስሙድ ዲብ ሕፍዘት ማይ ወትርበት ሸትል ወሰዳይት ዓይላት ሹሀዳ ለረከዘት ኬዋ ሰርገለው። ለበርናምጅ መዓወነት መክተብ ተዕሊም ወሐርስ ለአትነዘመ ክምሰልቱ ሙዲር ለመድረሰት ኡስታዝ መሐሙዝ ዕስማን፣ ደረሳ እባ ሐልፈት ሰነት ለትሸተለ ዕጨይ ዲብ ሓለት ሰኔት ሰበት ሀላ፣ 9000 ሸትለት እንዴ ሸትለው፣ አዴመ ህዬ እባ ሰበት ናየተው ዝያድ 8000 ክምሰል ሸትለው አፍሀማ። መጥመጦር እሊ ህዬ ዲብ ሕፍዘት ማይ ወትርበት ወሰዳይት ዓይላት ሹሀዳ ግድዓት ለልትሐመድ ዶር ክምሰል ሰርገላ እንዴ ሸርሐ፣ እበ ትወቀለ መትነዛም እግል ለአተላልው ክምሰልቶም ወድሐ። መስኡል እዳረት ደዋይሕ ናቅፋ ሰይድ መሐመድ ሓምድ እብ ጀህቱ፣ እብ ደረሰ ገብእ ለሀለ ወራታት አተላላይ ናይላ ምን ወክድ ዲብ ወክድ እብ ሸዐብ ወሸቃለ ሕኩመት ለልትነዘም ወራታት ኬወ ክምቱ እንዴ ሐበረ፣ ዲበ ሸቁል ለአትረአ መሰባል ሐመዳ። መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ፎርቶ ሳዋ እግል ደረሳ ግድዓም ሰዳይት አላት ምህሮ ወዳ። ወኪል ለመክተብ አሰይድ እድሪስ መሐመድ ሳልሕ ዲብ ሀበየ ሐብሬ፣ እት መዳርስ መአንብታይት ዐሌት፣ ተልአይ፣ ሆሚብ፣ መሎበር፣ ርብዳ ለዓል ወርብዳ ተሓት፣ ላትሮፋ፣ ፈዳዳብ፣ እንግርቤት፣ በሀሚት ወከዋክብ እግል ደርሶ 1444 ደረሳይ ናይ አላት ምህሮ፣ ልባስ መድረሰት ወክትበት ሰዳይት ክምሰል ገብአት እግሎም ሸርሐ። ለሰዳይት ደረሳ እብ ሰበብ መሻክል እቅትሳድ ምን ዐግሎ ተዕሊም እግል ኢሊሪሞ ለአሰዴ ወጨቅጥ ዓይላት ለለአቀልል ክምሰልቱ ለሐበረ አሰይድ እድሪስ፣ ዓይላት ሀደፉ እንዴ ፈሀመያ ጀኒተን ዲብ ዐግሎ ተዕሊም እግል ለአሻርካ ወእብ ዋጅብ እግል ልታብዓሆም አትፋቀዳ። ከሓይሳም ወሓይሳት መተቅብለትና አክባር ቀበት ዐድ ቱ ልታብዕ ጸንሐኩም። ሐቆለ መትዐደይት ህዬ በአክባር ካርጅ ንምጸኩም ቱ። ፍንጌ እስራኤል ወሐረከት ሐማስ ናይ ፈለስጢን እብ ዜረኖት ቀጠር ገብእ ለሀለ ህድግ ዐተቆት አሲሪን ሰኒ ገይስ ምንመ ሀላ፣ ዲብ ልሸራሕ፣ እስራኤል ዲብ መአሰሳት ዓፍየት ወድዩ ለህሌት ህጁማት እትርድቱ ክምሰል ህሌት ሸርሐ። ዲብ ዮም 19 ወ20 ኖቨምበር ዲብ ቅብለት ወግብለት ቅጣዕ ቃዛ ዲብ እስብዳልያት እባ ገብአ ህጁም ጥያራት ብዝሓም ሰብ ደሐን ፈለስጢንይን ክምሰል ቀተለው ተቃሪር ዲብ ለሐብር፣ ዲብ ዮም 20 ኖቨምበር ዴሽ እስራኤል ብዙሕ እስብዳልያት እንዴ ከርደና፣ ዲብ ቀበተን ለዐለው እብ ሸፋግ እግል ልፍገሮ አማውር ክምሰል ሓለፈው ሐበረው። በዐል ንሳል ዴሽ እስራኤል ዲብ ሀበዩ ሸሬሕ፣ ዲብ እስብዳልየት አሽፋ ሐማስ ትትናፈዕ እቡ ለዐለት ገሌርያት ክምሰል ረክበው አትአመራ። ምናተ ዲብ ሽቅል እብ ትሉሉይ ለዘበጣ እስብዳልያት ለአሸቁ ሰብ መቅደረት ዓፍየት እሊ እስራኤል እፍግርቱ ለህሌት ሸሬሕ፣ ለጀረ ፈና ናይ ሰብ ደሐን እግል ትስተር ወትገላቡብ ለሰተተቱ ዲብ ኢኮን፣ በሊስ ብዕድ ክምሰል አለቡ ሸርሐው። እብ አሳስ ተቃሪር ዓፍየት ቅጣዕ ቃዛ፣ አስክ እላ እብ ለክፍ እስራኤል ዝያድ 5000 አጀኒት ለብዲቦም ዝያድ 13000 ፈለስጢንይን ልትቀተሎ ዲብ ህለው፣ ዝያድ 30000 ህዬ ጃርሐው። እሊ ክእነ ዲብ እንቱ፣ ሕኩመት አሜሪካ እግል እስራኤል ለትወድያ ሰዳይት ምን ብዝሓም ወቁላም ሰብ ሰልጠት እዳረት ርኢስ ጆ ባይደን መቃወማት ሳድፋ ክምሰል ሀለት ሸርሐ። ዔማታት አክባር አሜሪካ እብ አሳስ ለቀደመያሁ ተቃሪር፣ እስራኤል ዲብ ቅጣዕ ቃዛ ትወድዩ ለህሌት ዘበጥ እግል ተአብጥር ጨቅጥ እግል ልግበእ ዲባ እብ ስቱር ለትትቀደም ሊካ ዛይደት ክምሰል ህሌት ተአመረ። እት ምፍጋር ጸሓይ አፍሪቀ ሱዱፍ ለሀላ ዘላይም ከሳር ለአጀሪ ክም ሀላ ሸርሐ። እት መዲነት ወሚነት ሞምባሳ ወድዋረ ኬንያ መደት ሰለስ አምዕል ለዘልመት ዝላም እባ ሰብበቱ ወሓይዝ ወብዕድ ጅንስ ብቆት ምን ልውሕዶ 10 ነፈር ክም ሞተው ወዝያድ 20000 ክምሰል ሸዕተረው ሸርሐ። እብ ሰበብላ ብቆት መዲነት ሞምባሳ ምስል ናይሮቢ ለልሓብራ ክጡጥ መዋሰላት ባቡር ምድር ወጽርግያ ምን ክድመት ባጥር ክም ሀላ ተሐበራ። እብ አሳስ ተቃሪር ደሐን መደንየት ኬንያ፣ እብሊ ምን መንበት ወርሕ ኦክቶበር ዘልም ለሀለ ዘላይም ድቁብ ወህቱ ለሰበበዩ ድረር ዝያድ 80000 ዓይላት እተ ጋብአት እተን ክም ህሌት ልትሐበር። ለሓለት ጀው እኪት ዲብ ግዋረ ድወል ሶማልያ ወኢትዮጵያመ ከሳር ዲብ አዳም ወማል ተአጀረ ክም ህሌት ልትሀደግ። እሊ ዲብ ምፍጋር ጸሓይ አፍሪቅያ ሱዱፍ ለሀላ ቴለል ኢመሳዋይ ሓለት ጀው ኤልኒኖ ለሰበበዩ ክምቱ ሰብ መቅደረት ሜትሮሎጂ ለአፍህሞ። እትሓድ አውሮፓ ዲብ ሩስያ 12ይ መኔዕ እግል ልቀርር ለቀደመዩ ዩማም ነፈር ለእትሓድ ላተ ሃንጋሪ እባ ወዴቱ መቃወማት ዲብ ፍዕል ክምሰል ኢወዐላት ሸርሐ። እትሓድ አውሮፓ አሳናይ ክምሰል ለአትሐዝዩ ለሸርሕ ለጸንሐት ሃንጋሪ፣ ዲብ እሊ መኔዕ ሐዲስ ተሐፉዛት ክምሰል በ እንዴ ሐበረት መቃወማታ ሻርሐት ህሌት። ለመኔዕ ብዝሓት መአሰሳት ወአፍራድ ሩስያ ሀድፍ ለወደ ዐላ። እትሓድ አውሮፓ ሐርብ ዩክሬን ምን ለአነብት ወሐር ሌጠ ዲብ ሩስያ 11 ደርበት መኔዕ ክምሰል ቀረረ ልትአመር። ለእትሓድ እግል አድዓፎት ሩስያ ዲብ ዩክሬን ሰዳይት ዐስከርየት ነድእ ክምሰል ጸንሐ ተቃሪር ዲብ ለሐብር፣ ለሰዳይት ዲብ አርድየት ለአምጸተ ፋኢደት ክምሰል አለቡ ለአፍህም ሀላ። ከሓይሳም ወሓይሳት መተቅብላትና አክባር እንዴ ነአተምም፣ አርእስ ለአክባር እግል ንድገም። 20 ኖቨምበር እድንያይት አምዕል አጀኒት ዲብ ዐሰብ እብ ደረጀት ወጠን ዘከረት። ዲብ መዲነት ከረን ህድግ ዲብ መራቀበት ሕማም ስከሪ ገብአ። ዲብ አቅሊም ዐንሰባ ወምግብ እግል ደረሰ ፈዳብያም አትናያት ገብአ። እስራኤል ዲብ ቃዛ ለትወድዩ ህጃማት ክም ዜዳ ልትሀደግ ሀላ። ዲብ ኬንያ መደረት ወሓይዝ ወዘላይም ዲብ ዘይድ መጽእ ህሌት። እት ሩስያ እግል ልትቀረር ለትኤተና መኔዕ ሃንጋሪ ክምሰል ቃወመቱ ሸርሐ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እትለ አትምማም ህሌና። ምስለ ተለ በርናምጃትና ምሴት በኪተት ንተምኔ እግልኩም።